ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། ཀ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་འཇུག། ཐོ་རེ་ཟླ་བ་ལྔ་པའི་ཚེས་པ་7 གཟའ་ལྷག་པ། སྤྱི་ཟླ་ཇུ་ལའི་ཏ་རིག་2ལེ། ཝེན་སི་ཌེ། ཐོ་རེ་སྐར་མ་འདྲེ་འདུག། འཕྲོད་པོ་མེ་ཆུ་འཕྲད་འདུག། མེ་ཆུ་འཕྲད་པ་འཆི་བའི་སྦྱོར། འཆི་བའི་སྦྱོར་བས་སྲོག་འཕྲོག་བྱེད་ཟེར་རེ། དེ་ནས་ཐོ་རེ་འཕྲོད་རྒྱལ་ལ་མི་རུག་ཇུ། ཨིན་ནང་ཉི་ཤར་རི་སྟེང་ན་དེ་ནས་སྐར་མ་འདྲེ་ད་སེ་བོ་སླེབས་འདུག། ཨིན་ནང་འཕྲོད་པོ་ང་ཏང་ཆུ་རླུང་ལུས་པ་སང་ཉི་མ་ཚེ་རེ་འཕྲོད་རྒྱལ་ལ་ལུས་སེ་མི་རུག་ཇུ། དེ་ནས་རྟེན་འབྲེལ་ཐོ་རེ་ཚོར་བ་འདུག། ཉི་མ་མེ་སྤྲེལ་འདུག། ཉིན་སྤར་ཟླ། ཉིན་སྨེ་བདུན་དམར་འདུག་ཇུ། ཡང་ཐོ་རེ་ཀླུ་ཐེབས་མེད་ད་ནོག་ལེ། ཐོ་རེ་བདུན་གསུམ་བག་མེ་གནམ་སྒོ་ནོག། ཨིན་ནང་བག་མེ་གནམ་སྒོ་ཨི་ཟླ་བ་ལྔ་པའི་ནང་འགགས་ཏེ་ཡོད་དེ་ནོག། སྟོ་ཅེས་མི་རུག་ལེ། ཡང་ཐོ་རེ་མེ་ལྷའོ། སྔ་ཏོག་ཆུ་ཚོད་11ཆ་མི་ནིཊ་24ཚུགས་པ་མ་ནེ་མེ་ལྷ་མི་རུག་ཇུ། དེ་སྟིང་ན་ཡ་ཐོ་རེ་ང་ཏང་དར་ལྕོག་སྤར་ཁན་ཡོད་ན། དེ་ནས་ཐོ་རེ་གཟའ་ལྷག་པ་སྐྱོད་པ་སང་ལ་བདུད་རྩི་ཐུན་མཚམས་པོ་ཙམ་མི་ཀ་ཁེལ་འདུག། ང་ཏང་ལྷན་ཇུ། ཐོ་རེ་གཟའ་ལྷག་པ་བདུད་རྩི་ཐུན་མཚམས། སྔ་ཏོག་ཆུ་ཚོད་8ན་9འི་གཞུང་ང་བདུད་རྩི་ཐུན་མཚམས་ཁེལ་འདུག། དེ་གཞུང་ང་དར་ལྕོག་སྤར་ཉན་ན་ངེ་ཟ་རྒྱལ་ལ་སྐྱོད་ཅེས་ཨིན་ནོག། དེ་ནས་ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་སེན། ཡང་ཨི་ཟླ་བ་ང་ཏང་ད་ལོ་ལོ་ནག་གང་སྐྱོད། ཨི་ཟླ་ཟླ་བ་ལྔ་པ་ཟླ་ནག་གང་སྐྱོད་པ་སང་། དེ་ནས་ཟླ་བ་ལྔ་པ་རབ་ཟླ་ཨིན་ནོག་སྐྱོད་པ། ཟླའི་སྟོད་པོ་མང་ང་ནག་ནོག་ལེ། དང་ཟླ་བ་ལྔ་པའི་ཚེས་པ་1ན་ཆེ་ཤོས་ཚུགས་པ་མང་ང་ནག་སེ་ནོག། ཆེ་ཤོས་ཚུགས་པ་ང་ཏང་ཅི་ཏོང་ལས་དང་བྱ་བ་རེ་མཛད་ཅེས་ཡོད་ན་ཙ་པིག་འཛེམ་ན་རྒྱལ་ལ་ཨིན་ནོག། དེ་ནས་བསྡུས་པ་ཞིག་ཞུས་སེན་ཐོ་རེ་ཉི་མའི་སྐོར་ལ། ཞིབ་གསལ་རང་རང་ཡུལ་ལི་རྩིས་པ་དབོན་པོ་ནང་ནང་སྟོན་ན་མཛད། ཚང་མ་ལ་ཇུ་ལེ།